ସ୍ୱାଗତ କରୁଛି ମୋର ଆଉ ଏକ ନୂଆ ବ୍ଲଗ୍ ରଶ୍ମି ସିଂ ବ୍ଲଗ୍କୁ ଆପଣମାନଙ୍କୁ ସ୍ୱାଗତ। ଆଶା ରଖୁଛି ସମସ୍ତେ ବହୁତ ବହୁତ ବଢ଼ିଆ ସେ ଥିବେ, ମୁଁ ତ ବହୁତ ଭଲ ଅଛି। ଆଉ ଆପଣମାନଙ୍କୁ ଆଜି ମୁଁ ଯାହା ବି ଭିଡ଼ିଓ ବନେଇବା ଯାଉଛି ନା, ପ୍ଲିଜ୍ ଆପଣମାନେ ଦେଖନ୍ତୁ ପ୍ରଥମରୁ ଶେଷ ପର୍ଯ୍ୟନ୍ତ। ମୁଁ ଆପଣମାନଙ୍କୁ ପାଞ୍ଚଟି ଟିପ୍ସ ବତେଇବି, ଯେଉଁମାନେ ପିଲା କନସିଭ୍ କରିପାରୁନାହାନ୍ତି, ଯେଉଁ ମହିଳାମାନେ ଅଛନ୍ତି କି ଭଉଣୀମାନେ ଅଛନ୍ତି ପିଲା କନସିଭ୍ କରିପାରୁନାହାନ୍ତି, ଠିକ୍ ଅଛି, ମୋ ଭିଡ଼ିଓକୁ ଆପଣମାନେ ପ୍ରଥମରୁ ଶେଷ ପର୍ଯ୍ୟନ୍ତ ଦେଖନ୍ତୁ। ମୁଁ ଯାହା ଡାଏଟ୍ ବତାଉଛି ଆପଣମାନେ ନିଶ୍ଚୟ ଫଲୋ କରନ୍ତୁ, ନିଶ୍ଚୟ ଆପଣମାନେ ରେଜଲ୍ଟ ପାଇବେ, କାରଣ ମୁଁ ବି ପାଇଛି ରେଜଲ୍ଟ। ମୁଁ ଏମିତି ଟ୍ରିକ୍ କରିକିନା ରେଜଲ୍ଟ ପାଇଛି, ପ୍ଲିଜ୍ ଆପଣମାନେ ଦେଖନ୍ତୁ ମୋ ଭିଡ଼ିଓକୁ। ଆଉ ମୁଁ ଯେଉଁ ଡାଏଟ୍ ବତାଉଛି ପ୍ଲିଜ୍ ଆପଣମାନେ ଭଲସେ ଶୁଣନ୍ତୁ, ଧ୍ୟାନସେ ସହିତ ଶୁଣନ୍ତୁ, ଯାହା ବତେଇବି ଡାଏଟ୍ ନା ଆପଣମାନେ ତାକୁ ଫଲୋ କରିବେ, ଆଉ ଆପଣମାନେ ଠିକ୍ସେ ରେଜଲ୍ଟ ପାଇବେ। ମୁଁ ରେଜଲ୍ଟ ପାଇଛି ବୋଲିକିନା ଆପଣମାନଙ୍କ ସାଙ୍ଗରେ ସେୟାରିଂ କରୁଛି, ପ୍ଲିଜ୍ ପ୍ରଥମରୁ ଶେଷ ପର୍ଯ୍ୟନ୍ତ ମୋ ଭିଡ଼ିଓଟିକୁ ଆଗ ଦେଖନ୍ତୁ। ଆଜିକାଲି ଦେଖନ୍ତୁ 10 ଜଣ ମହିଳା ଭିତରୁ 2 ଜଣ ନ୍ୟାଚୁରାଲ ପ୍ରେଗନେନ୍ସି ହୋଇପାରୁଛନ୍ତି, ବାକି 8 ଜଣଙ୍କର ପ୍ରେଗନେନ୍ସି ଠିକ୍ ଭାବରେ ହୋଇପାରୁନି, କାରଣ ତାଙ୍କର ପ୍ରୋବ୍ଲେମ୍ କିଛି ରହୁଛି ଯାହାଫଳରେ କି ସେମାନେ କନସିଭ୍ କରିପାରୁନାହାନ୍ତି। ଫାର୍ଷ୍ଟ ହେଉଛୁ ବାଲାନ୍ସ ଡାଏଟ୍, ସେକେଣ୍ଡରେ ଫିଟନେସ୍, ଥାର୍ଡ଼ରେ ସପ୍ଲିମେଣ୍ଟ, ଫୋର୍ଥରେ ଷ୍ଟ୍ରେସ୍, ଆଉ ଫାଇଭ୍ରେ ଡକ୍ଟର କନସଲ୍ଟ। ସବୁଥିରେ ଯାହା ବି କରିବ ଆପଣଙ୍କର ସବୁ ମୁଁ ଭିଡ଼ିଓ ବତେଇଦେବି ଆପଣମାନଙ୍କୁ, ଗୋଟେ ଗୋଟେ କରିକିନା ସବୁ ଭିଡ଼ିଓ ମୁଁ ଆପଣମାନଙ୍କ ସାଙ୍ଗରେ ସେୟାର କରିବି। ଆଉ ବାଲାନ୍ସ ଡାଏଟ୍ କ'ଣ, ଆଉ ଷ୍ଟ୍ରେସ୍ କ'ଣ ବା ଫିଟନେସ୍ କ'ଣ, ଡକ୍ଟର କନସଲ୍ଟ କେମିତି କରିପାରିବା, କେତେ ମାସରେ କରିବା ଉଚିତ, ଆଉ ଷ୍ଟ୍ରେସ୍ ସବୁ ମୁଁ ଆପଣଙ୍କୁ ଭଲସେ ବୁଝେଇଦେବି। ଆପଣମାନେ ପ୍ରଥମରୁ ଶେଷ ପର୍ଯ୍ୟନ୍ତ ଧ୍ୟାନସେ ସେଥିରେ ଶୁଣନ୍ତୁ ଏବଂ ମୋ ଭିଡ଼ିଓକୁ ଫଲୋ କରନ୍ତୁ। ଚାଲନ୍ତୁ ଦେଖିବା ପ୍ରଥମେ ଦେବା ଆମେ ବାଲାନ୍ସ ଡାଏଟ୍। ବାଲାନ୍ସ ଡାଏଟ୍ କଲେ ଯେପରି କିଛି ମହିଳା ଅଛନ୍ତି ଯେଉଁମାନେ କି ଖାଇବାରେ ପସନ୍ଦ ଯୋଗ୍ୟ ହୋଇଥାନ୍ତି, ସେପରି ପନିପରିବା ଛାଡ଼ି ଦିଅନ୍ତି, ପସନ୍ଦ ଥିବା ଖାଦ୍ୟଟିକୁ ଖାଇଥାନ୍ତି, ଯାହାକି ଜଙ୍କ୍ ଫୁଡ଼୍ ହେଉ ବା ଫାଷ୍ଟଫୁଡ଼୍ ହେଉ ଯାହା ବି ହେଉ ସେମାନେ ଖାଇଥାନ୍ତି ନା, ତାଙ୍କୁ ବି ମାନେ ସେଗୁଡ଼ାକ ଖାଇବା ଉଚିତ ନୁହେଁ, ସେ ଯେଉଁ ସମୟରେ ଖାଇବା ଉଚିତ ବି ନୁହେଁ। ଆଉ ସେହିସବୁ ଖାଦ୍ୟକୁ ସେମାନେ ଲଙ୍ଗ୍ ଟ୍ରିପ୍ ପାଇଁ ଖାଇଥାନ୍ତି, ସବୁବେଳେ ଲଙ୍ଗ୍ ଟାଇମ୍ ପାଇଁ ଚାଲୁଛି ତ ବଡି ହେବିଟ୍ ହୋଇଗଲାଣି। ଆଉ ଯଦି ଠିକ୍ ସେ ମାନେ କନସିଭ୍ ସମୟରେ ତାକୁ ଖାଇଲେ ନା ଠିକ୍ ସେ କାମ କରେନି, ଆମେ ସବୁବେଳେ ସବୁଜ ପନିପରିବା ଖାଇବା, ଆଉ ଠିକ୍ ଟାଇମ୍ରେ ଆମେ ହାଇଡ୍ରୋଜେକାଲି ଜିନିଷ ସବୁ ଖାଇବା, ଆଉ ପ୍ରୋଟିନ୍ ଜିନିଷ ଖାଇବା, ପ୍ରୋଟିନ୍ ଜିନିଷ ବୋଲେ କ୍ଷୀର, ଘିଅ, ଅଣ୍ଡା ମାଛ ମାଂସ, ଆଉ ଅଣ୍ଡା ମାଛ ମାଂସ ଯେଉଁମାନେ ନ ଖାଉଛନ୍ତି ସେମାନେ ଘିଅ, ପନିର, ମସରୁମ୍ ଏଗୁଡ଼ା ସବୁ ଖାଇପାରିବେ। ଆଉ ଆପଣମାନେ ଧ୍ୟାନ ସହିତ ଶୁଣନ୍ତୁ, ମୁଁ ଆଉ ଗୋଟେ ଟ୍ରିପ୍ ବତେଇବି, ମାନେ ଟ୍ରିକ୍ ଭିତରେ ବାଲାନ୍ସ ଡାଏଟ୍ ଭିତରେ ହିଁ ସେଇଟା ରହୁଛି। ଆଉ ପ୍ରତ୍ୟେକ ଦିନ ମୁଁ କହୁଛି ଆପଣମାନଙ୍କୁ ଉଷୁମ କ୍ଷୀର ପିଅନ୍ତୁ, ଯେଉଁମାନଙ୍କର କନସିଭ୍ ନ ହେଉଛି ଉଷୁମ କ୍ଷୀର ପିଅନ୍ତୁ। ଉଷୁମ କ୍ଷୀରରେ ନା ଡାଲଚିନି, ଚିମୁଟା ଡାଲଚିନି ତାକୁ ଗୁଣ୍ଡ କରିକିନା ରଖିଥିବେ ରାତିରେ, ଆଉ ତାକୁ ଉଷୁମ କ୍ଷୀର ରଖିକିନା ଚିମୁଟାଏ ପକାଇକି ପ୍ରତିଦିନ ବହୁତ ଖାଇପାରିବେ। ହଜବେଣ୍ଡ ଆପଣ ବି ଏକା ଖାଇଲେ ବି ଚଳିବନି, ହଜବେଣ୍ଡ ୱାଇଫ୍ 2 ଜଣ ଯାକ ଖାଇବା ଦରକାର। ଖାଇଲେ ଆଉ ପ୍ରଥମ ଟ୍ରିକ୍ଟା ଗଲା, ଖାଇଲେ ଆପଣମାନେ କନସିଭ୍ ନିଶ୍ଚିତ ହେବ। ଆଉ ତାପରେ ହେଲା ଆମର ଫିଟନେସ୍, ବଡି ଫିଟନେସ୍। ଟିପ୍ ନମ୍ବର 2 ଫିଟନେସ୍, ଯେଉଁମାନେ କାମ କରୁଛନ୍ତି, ଝାଡ଼ୁ କରନ୍ତୁ ବା ଲୁଗା ସଫା କରନ୍ତୁ ବା ବର୍ତ୍ତମାନ ସଫା କରନ୍ତୁ ବା ଯେକୌଣସି ଯାହା ବି କାମ କରନ୍ତୁ ସେଇଟା ଆମ ଫିଟନେସ୍ ଭିତରେ ଯାଏନି। ଫିଟନେସ୍ ତା ପାଇଁ ମାନେ ପ୍ରତ୍ୟେକ ଦିନ ସକାଳୁ ୱାର୍କିଂ ଟିକେ କରିବା ଦରକାର, ମର୍ଣ୍ଣିଂ ୱାର୍କ ଯେଉଁଟା କୁହନ୍ତି, ମର୍ଣ୍ଣିଂ ୱାର୍କଟା କରିବା ଦରକାର। ସବୁବେଳେ ମାନେ ମାନେ ରେଷ୍ଟ ଟିକେ ନେବା ବି ଦରକାର। ଆଉ ସବୁବେଳେ ଯେଉଁ ଆମେ ଘର କାମ ସବୁବେଳେ କରୁଛେ ନା ସେଇଟା ଆମେ ଫିଟନେସ୍ରେ ଯାଏନି। ଆମେ ମର୍ଣ୍ଣିଂରେ ଯେଉଁ ଆମର ବ୍ୟାୟାମ କରୁଛେ କି ଏକ୍ସରସାଇଜ୍ କରୁଛେ କି ଯୋଗ ପ୍ରାଣାୟାମ ଯେଉଁ କରୁଛେ, ଆଉ ମର୍ଣ୍ଣିଂ ୱାର୍କ କରିବା, ଏସବୁ ହେଉଛି ଆମର ଫିଟନେସ୍ ଭିତରେ ଯାଏ। ଆଉ ସେତିକି କାମ କରିସାରିବା ନା ତା ଭିତରେ ଆଉ ଯାହାକି ଏକ୍ସଟ୍ରା ୱାର୍କଆଉଟ୍ ଆମର ଯାହା ବି ହୋଇପାରୁଛି ତାକୁ ଫିଟନେସ୍ରେ ଆମର ହେଲ୍ପଫୁଲ୍ ହୋଇପାରେ। ଏବେଠୁ ଷ୍ଟାର୍ଟ କରିଦିଅନ୍ତୁ ଏକ୍ସରସାଇଜ୍, ମିନିମମ୍ 10ରୁ 15 ମିନିଟ୍ ଆପଣମାନେ ଏକ୍ସରସାଇଜ୍ କରନ୍ତୁ, ୱାର୍କଆଉଟ୍ କରନ୍ତୁ। ଆଉ ମାନେ ଘରେ ଯେଉଁ କାମ ଅଛି ସେ କାମ ନୁହେଁ, ସେଇଟା ହେଉଛି ଆମର ଫିଟନେସ୍ ଭିତରେ ଯିବନି। ଆଉ ଯେଉଁଟା ମାନେ ସକାଳୁ ମର୍ଣ୍ଣିଂରେ ହେଉ ବା ଇଭିନିଂରେ ହେଉ ଆମର ମର୍ଣ୍ଣିଂ ୱାର୍କ କରିବା ଦରକାର, ଇଭିନିଂ ୱାର୍କ କରିବା ଦରକାର। ଆଉ ଏକ୍ସଟ୍ରା କାମ କହିବା ପାଇଁ ଗଲେ ଆମର ଏକ୍ସରସାଇଜ୍ଟା କରିବା ଦରକାର। ଆଉ ଏସବୁ କାମ ହେଉଛି କଲେ ନା ଆପଣମାନଙ୍କର ବଡି ଫିଟନେସ୍ ଠିକ୍ସେ ରହିବ, ଆଉ ଆପଣ କନସିଭ୍ କରିବାର ସହାୟତା ବି ହୋଇପାରିବେ। ଆଉ ଯେଉଁମାନଙ୍କର ଚର୍ବି ବଢ଼ିଯାଉଛି ଆଉ ସେମାନଙ୍କର କନସିଭ୍ ହୋଇପାରୁନି, ଠିକ୍ ଅଛି, ଆପଣମାନେ ଏକ୍ସରସାଇଜ୍ କରନ୍ତୁ, ୱାର୍କଆଉଟ୍ କରନ୍ତୁ, ଯାହାଫଳରେ କି ଆପଣମାନେ ବଡି ରେସ୍ପଣ୍ଡ କରିବ, ବଡି ରେସ୍ପଣ୍ଡ ହୋଇଯିବ। ଟିପ୍ ନମ୍ବର୍ ଥ୍ରୀ ହେଉଛି ସପ୍ଲିମେଣ୍ଟ। ଆମେ ଯେତିକି ଯେମିତିକା ଆମେ ସବୁ ଖାଦ୍ୟ ଖାଉଛୁ ଆଉ ସବୁ ଖାଦ୍ୟରେ ଭିଟାମିନ୍ ଠିକ୍ସେ ଆମେ ମିଳିପାରେନି ବା ପାଉନି, ସେଥିଲାଗି ଆମେ ମେଡ଼ିସିନ୍ ୟୁଜ୍ କରୁ, ଖାଇପାରିବେ ଆଉ
मैग्नीशियम खाई परिबे जिंक खाई परिबे प्रोटीन पाउडर खाई परिबे फोलिक एसिड खाई परिबे आ ए सब जिंसरो आपण माने यदि खाइबे ना ठीक समय रे आपण माने ठीक से प्रेगनेंसी हो परिबे ओ ठीक टाइम रे आपण मानकर कंसीव हो परिबो आ जो माने ओ माने स्वास्थ्य जे मानकर अछि आ जे माने स्वास्थ्य हैबिट के हे जाय छथि आ से मानक पई हिचि काम होला से माने जते वर्कआउट करि परिबे आ मॉर्निंग वर्क हो इवनिंग वर्क हो एक्सरसाइज हो से माने जते शीघ्र करिबे सत्य तंको बैलेंस डाइट होबो आ फिटनेस भी रहबो स्ट्रेस जम भी नेबेनी आ ए सब कारण हेतु आपण माने निश्चय त प्रेगनेंट हे पर कहंती ए सब आपण माने मोर डाइट रे रहंतु मते फॉलो करंतु आपण माने निश्चित आपण माने रिजल्ट पाई परिबे आ पवन दोसी मु ठीक बाहर को पळे आस्तली पवन दो बाहर त मु ठीक से वीडियो बनै परनी पवन दोसी से लागि वीडियो ठीक से हे होउनी आपण माने क्षमा कर देबे मते तापर हमें देखिबा ट्रेक्स फोर्थ हैला ट्रेक्स ट्रेक्स कोन आपन माने बहुत चिंता रे थिबे चिंता करथुए कि काहे कि मोर पिला रहुनी काहे कि कोन से भौनी काहे कि मु समस्त मां भले मु भी माटे हे पारुनी आपन चिंता करे किछि नै आपन मान को मु जहा बतौ छी आपन माने ठीक से सुनंतु आ आपन माने से काम को करंतु आपन माने ठीक से रिजल्ट पाइबे कारण मु भी से रिजल्ट पाइ छी मु जहा फल के आपन मान को संगे शेयरिंग कर छी आपन माने भी मु भौनी माने माने 10 जन को मेला भीतर 8 जन प्रेगनेंसी नेचुरल हेई परु नाहती 2 जन निहाती मिनिमम नेचुरल प्रेगनेंसी हेई परु छथि 8 जन निहाती बहुत कष्ट रे कंसीव करु छथि सेति लागि म आपन मान को पेन टिप्स नै आसी छी हमर ए सब टिप्स आपन माने देखंथु एबे जिबा हम कोट कथा थिला हमरो फोर्थ टिप्स से स्ट्रेस आपन माने अत्यधिक चिंता करंतु नै हमर चिंतार कते म आसला ट्राई करू छी काहे कि कंसीव होउनी म ट्राई करू छी सेते भी कंसीव हेई परुनी मासेला करूची कि छ मासेला करूची वर्षेला करूची ए सब चिंता आपन मानन को भीतर रहूची आपन माने जमा भी चिंता करंतुनी ए जो गीत सुनु छथि आपन मानन को भल लागछ गीत सुनया पई गीत सुनंतु आपन मानन को डांस करे पई इच्छा होछ डांस भी करंतु म्यूजिक सुनया पई इच्छा होछ म्यूजिक भी सुनंतु आ काम करे पई इच्छा होछ काम भी करंतु आपन मानन को माइंड रे सब फ्री ही रखंतु आ आपन माने जहां आपन मानन को पसंद आसी आपन माने करंतु आ सेति लागि आपन माने ट्रेस रखंतुनी किछि भी निश्चित भाव रे होची रिजल्ट पाइबे आ मु जो जो काम करिया पे कहू छी आपन माने प्लीज से काम करंतु आपन माने ही पाई परबे रिजल्ट आ तापर जेबा हमें 5 रे हमर होची डॉक्टर कंसल्ट केबे हम डॉक्टर कंसल्ट करिबा आ केते मास रे करिबा हम तो पिले टोटल ही रहु नै हम केमती जेबा डॉक्टर को पाको को ठीक अछि आपन माने डॉक्टर पाको माने कंसल्ट हबा पुरपुर जानतो डॉक्टर माने भी एई बोते दे आपन बैलेंस डाइट करंतु कि आपण फिटनेस रखंतु आपण ट्रेक्स करंतु नाही आ आपण माने बैलेंस डाइट रखंतु माने ए सब काम हे बते देबे सप्लीमेंट करंतु माने खाद्य उपरे आपण को वर्कआउट उपरे आपण बॉडी उपरे जो सब काम करिया पई कहिबे ना आपण माने करंतु निश्चित आपण माने रिजल्ट पाई परिवे आ कंसीव न हवा पूर्व आपण माने डॉक्टर पाखरे कंसल्ट करंतु आ डॉक्टर कंसल्ट करला पर आपण माने हे जिसी के रिजल्ट पाबे आपण मन को डॉक्टर नियति बापरे माने परामर्श देबे कि एटा करो सेटा करो जहां भी करिया पई कहबे आपण माने करिवे आपण डॉक्टर को कथा आपण मानिबा भी दरकार आ बोल से आपण माने रिजल्ट पाबे आ मु जहां कहली आ डॉक्टर भी से ही कहबे आ यदि किछि एक्स्ट्रा किछि थिबो डॉक्टर माने हे निश्चित कहबे आपण माने डॉक्टर से कंसल्ट करंतु एथिला मोर आजिर ब्लॉग पूर्ण यदि आपण मानको किछि प्रश्न थाय मते कमेंट बॉक्स रे लिखिबे मु निश्चित आपण मानको पई वीडियो नै किना आसीबी रहू छी नमस्कार।